ຖ້າໃຫ້ຝົນຕົກ ຝົນໄມ່ຕົກເລີຍ ຮ້ອນຄືເກົ່າ. ຟ້າຄຶມໆມາກໍບໍ່ຕົກ. ສານຝາບົນຂອງກະຕິບເຂົ້າ ນີ້ ນີ້ ຝານີ້ ຝານີ້ ສານຝານີ້ ອັນນີ້ຄືກະຕິບເຂົ້າ ຊົງຫຍັງ ຊົງກະປຸກນະ ຊົງກະປຸກ ນີ້ ຈະມາສານຝາບົນ ຊິມາສານຝານີ້ ໃກ້ຊິແລ້ວແລ້ວ ໃກ້ຊິຄົບແລ້ວ 10 ໜ່ວຍ. ນີ້ ມັນຊິເປັນແຜ່ນແບບນີ້ ອັນນີ້ຄືລາຍສອງ ເປັນແຜ່ນແບບນີ້ ຂ້ອຍມາຕັດໃສ່ແບບນີ້. ອັນນີ້ກະຍັງວ່າງຢູ່ເດີ ຜູ້ໃດສົນໃຈກະສະດວກໂອນ ໂອນຈອງໄດ້ເລີຍ. ນີ້ ກະບໍ່ໝົດງ່າຍດອກ 10 ໜ່ວຍກໍໄດ້. ເປັນຫຍັງຄືບໍ່ໝົດງ່າຍ? ມັນເປັນແບບໂອນ ຜູ້ເຖົ້າຜູ້ແກ່ເພິ່ນເຮັດບໍ່ເປັນ. ຖ້າເປັນແບບປາຍທາງນະ ໂອ້ຍ ແປັບດຽວ. ນີ້ ເສັດແລ້ວ 10 ໜ່ວຍ ໜ່ວຍທີ 10 ອັນນີ້ໜ່ວຍທີ 10 ດຽວຊິໃຫ້ອີ່ແມ່ເຮັດ ອີ່ແມ່ລາວກຳລັງປະກອບຢູ່. ງານເລັ່ງງານດ່ວນ ດ່ວນທຸກຮອບ.